ປູໄພໄທສະຫຍາງ ເລື່ອງແຄ່ນີ້ຈິບໆເນາະທຸກຄົນ. ປາດ ພີ່ນ້ອງ ເປັນເລື່ອງທີ່ໜ້າຍິນດີຫຼາຍທຸກຄົນ. ກູ້ໄພໄທເກັ່ງອີ່ຫຼີເນາະທຸກຄົນ, ພົບຫ້າຄົນທີ່ຕິດຢູ່ໃນຖ້ຳແລ້ວທຸກຄົນ, ຍັງອີກສອງຄົນກະໄດ້ຄົ້ນຫາຕໍ່ທຸກຄົນ. ປາດ ກູ້ໄພເກັ່ງສຸດຍອດ. ສະບາຍດີ ກາບສະຫວັດດີພີ່ໆ FC ຝັ່ງໄທແລະກໍຝັ່ງລາວທຸກຄົນເດີ້. ຍິນດີຕ້ອນຮັບເຂົ້າສູ່ຊ່ອງເກັດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວເນາະ. ເປັນຈັ່ງໃດພີ່ໆ FC ທາງບ້ານ ທຸກຄົນພາກັນຮັບຊົມຄລິບວິດີໂອຢູ່ໃສ? ທຸກຄົນຢູ່ລາວຢູ່ໄທກໍສາມາດຄອມເມັນໃຕ້ຄລິບວິດີໂອຂອງສາວເກັດແກ້ວໄດ້ ຮັບຊົມກັນຢູ່ໃສເນາະທຸກຄົນເນາະ. ສ່ວນວ່າເລື່ອງລາວມື້ນີ້ທຸກຄົນ ທີ່ເປັນເລື່ອງລາວທີ່ໜ້າຍິນດີແຮງ ແລະກໍໜ້າດີໃຈ ໜ້າພູມໃຈທຸກຄົນ ເພາະວ່າຖ້າບໍ່ມີໜ່ວຍກູ້ໄພປະເທດໄທຂອງຄຸນປອນມາ ປາຕິຫານກໍໜ້າຈະບໍ່ມີຈິງເນາະທຸກຄົນເນາະ ເພາະວ່າກູ້ໄພໄທແມ່ນເກັ່ງສຸດຍອດທຸກຄົນ. ກູ້ໄພໄທແລ້ວກໍນັກປະດານ້ຳເກັ່ງທີ່ສຸດໃນໂລກທຸກຄົນ ທີ່ວ່າມາຊ່ວຍເຫຼືອປະສົມປະສານກັນກັບກູ້ໄພໄທນັ້ນເອງທຸກຄົນເນາະ. ກໍເລີຍເຮັດໃຫ້ເປັນມີເລື່ອງທີ່ໜ້າຍິນດີແບບນີ້ເກີດຂຶ້ນທຸກຄົນ. ພົບເຫັນຫ້າຄົນທີ່ຕິດຢູ່ໃນຖ້ຳແລ້ວທຸກຄົນ. ເຈັດຄົນເນາະທຸກຄົນ ແຕ່ວ່າຍັງບໍ່ເຫັນສອງຄົນ ແຕ່ວ່າເຫັນຫ້າຄົນປອດໄພ ຍັງມີຊີວິດຢູ່ເນາະທຸກຄົນ. ຂອບຄຸນກູ້ໄພໄທຫຼາຍໆທຸກຄົນ. ນີ້ຄືປາຕິຫານຍັງມີຈິງເນາະທຸກຄົນ. ຂອບຄຸນຫຼາຍໆເນາະທຸກຄົນ. ແຕ່ກໍຍັງໄດ້ຄົ້ນຫາອີກສອງຄົນເນາະທຸກຄົນ. ເຮົາກໍໄດ້ຕິດຕາມຄລິບ ຫຼືວ່າຂ່າວໆຕະຫຼອດເນາະທຸກຄົນເນາະ. ສ່ວນວ່າເນາະທຸກຄົນ ຊ່ວງນີ້ກໍຈະເຫັນຄລິບສາວເກັດແກ້ວນີ້ເອົາລົງກ່ຽວກັບຄລິບວິດີໂອນີ້ແຮງທຸກຄົນ. ເພາະເຮົາກໍມາຖ້າລຸ້ນນຳກັນທຸກຄົນວ່າເປັນຈັ່ງໃດ ເພິ່ນຈະປອດໄພເນາະທຸກຄົນເນາະ. ໃນທີ່ສຸດເພິ່ນກໍປອດໄພທຸກຄົນເນາະ. ໄປ ດຽວສາວເກັດແກ້ວພາໄປ ທຸກຄົນໄປເບິ່ງຄລິບວິດີໂອການພົບເຫັນທັງຫ້າຄົນໃນຖ້ຳນີ້ເອງເນາະທຸກຄົນ. ກ່ອນຈະໄປຮັບຊົມ ສາວເກັດແກ້ວກໍຕ້ອງຂໍອະນຸຍາດກັບເຈົ້າຂອງຊ່ອງດ້ວຍ ທີ່ວ່າສາວເກັດແກ້ວເອົາຊ່ອງໄປເຜີຍແຜ່ໄປຣີແອັກຊັນ ກໍຕ້ອງຂໍອະນຸຍາດຫຼາຍໆເນາະ. ຄລິບນີ້ສາວເກັດແກ້ວກໍໄດ້ເອົາຫຼາຍຊ່ອງມາລວບລວມກັນໃຫ້ທຸກຄົນໄດ້ເບິ່ງໄດ້ຊົມນຳກັນເນາະ. ໄປກັນເລີຍ. ນີ້ທຸກຄົນ ໃນນາທີທີ່ພົບເຫັນຊາຍທັງສີ່ເນາະ ຊາຍທັງຫ້າ ຄົນປອດໄພດີນະຄັບ ດຽວເຮົາຈະທຳການຊ່ວຍເຫຼືອຕໍ່ໄປນະຄັບ ຕອນນີ້ຜົມເບນນະຄັບ. ນີ້ກໍຄືຄລິບພາບໃນຊ່ວງເວລາທີ່ມິໂກ ປາອາຊີ ຊຶ່ງເປັນຜູ້ຊ່ຽວຊານດ້ານການດຳນ້ຳພາຍໃນຖ້ຳຊາວຟິນແລນ ແລະ ຄຸນນະຣະເສດ ປາລະສິງ ທີ່ເປັນຄົນໄທນະຄັບ ທີ່ໄດ້ເຂົ້າໄປເຈີຜູ້ລອດຊີວິດຫ້າຄົນທີ່ຕິດຄ້າງຢູ່ພາຍໃນຖ້ຳທີ່ເມືອງລ່ອງແຈ້ງ ແຂວງໄຊສົມບູນ ທີ່ ສປປ ລາວ. ໂດຍໃນຊ່ວງເວລາທີ່ໄປພົບຄັບ ໂຊກດີທີ່ທັງໝົດປອດໄພ ສາມາດພູດຄຸຍຕອບໂຕ້ໄດ້ ແຕ່ອາດຈະມີອາການອ່ອນເພລຍເລັກນ້ອຍ ແລ້ວກໍຫິວຢູ່ບ້າງ. ຊຶ່ງເມື່ອທັງຫ້າຄົນທີ່ຢູ່ໃນຖ້ຳເຫັນວ່າມີຄົນເຂົ້າມາຊ່ວຍ ເຖິງກັບຮ້ອງໄຫ້ອອກມາດ້ວຍຄວາມດີໃຈ. ຊຶ່ງທາງເພຈດຳນ້ຳກູ້ໄພປະເທດໄທ Thailand Rescue Diver ກໍເອົາພາບນີ້ອອກມາເຜີຍແຜ່ນະຄັບ. ຊຶ່ງທາງທີມນັກດຳນ້ຳບອກວ່າພາລະກິດຕອນນີ້ຍັງໄມ່ຈົບ ເພາະວ່າຕ້ອງຄົ້ນຫາຜູ້ລອດຊີວິດທີ່ຍັງຄົງເຫຼືອອີກສອງຄົນ ແລະ ຕ້ອງຕຽມແຜນນຳທັງໝົດອອກມາຈາກຖ້ຳໃຫ້ໄດ້ຢ່າງປອດໄພທີ່ສຸດ. ຂະນະທີ່ທາງມິໂກ ປາຊີ ຊຶ່ງເປັນຜູ້ຊ່ຽວຊານດ້ານການດຳນ້ຳໃນຖ້ຳຊາວຟິນແລນ ແລ້ວກໍຄຸນນະຣະເສດ ປາລະສິງ ຊຶ່ງເປັນຄົນທີ່ເຄີຍຮ່ວມພາລະກິດໃນການຊ່ວຍເຫຼືອ 13 ຊີວິດທີມໝູປ່າ ຈາກທີ່ຖ້ຳຫຼວງຂຸນນ້ຳນາງນອນ ທີ່ຈັງຫວັດຊຽງລາຍ ເມື່ອປີ 61 ນະຄັບ ກໍໄດ້ທຳພາລະກິດນີ້ຮ່ວມກັບທີມກູ້ໄພໄທອີກຫຼາຍຄົນ. ໜຶ່ງໃນນັ້ນຍັງມີຄຸນຈັກກຣິດ ແຕ່ງຕັ້ງ ຊຶ່ງເປັນຜູ້ທີ່ເຂົ້າໄປທຳພາລະກິດພາຍໃນຖ້ຳທີ່ລາວຕັ້ງແຕ່ຊ່ວງແລກໆ ແລ້ວກໍເປັນຄົນທີ່ນຳຂ່າວດີມາແຈ້ງໃຫ້ທຸກຄົນຊາບ ຫຼັງຈາກໄປເຈີຄົນທີ່ຕິດຄ້າງຢູ່ພາຍໃນຖ້ຳທັງຫ້າຄົນນີ້ດ້ວຍ. ຂະນະທີ່ສື່ຕ່າງປະເທດໄດ້ລາຍງານເພີ່ມເຕີມວ່າ ເຈົ້າໜ້າທີ່ກູ້ໄພກວ່າ 100 ຄົນ ທີ່ລວມໄປເຖິງທີມນັກດຳນ້ຳທີ່ມີຄວາມຊ່ຽວຊານໃນການດຳນ້ຳພາຍໃນຖ້ຳ ແລະ ທີມກູ້ໄພເມດຕາທຳກາລະສິນ ໄດ້ເດີນໜ້າທຳພາລະກິດນີ້ແຂ່ງກັບເວລາ ທ່າມກາງອຸປະສັກລອບດ້ານ ຈາກລະດັບນ້ຳທີ່ຢູ່ພາຍໃນຖ້ຳ ແລະ ເສັ້ນທາງທີ່ຄ່ອນຂ້າງຈະແຄບ ເຂົ້າເຖິງໄດ້ຍາກ ທຳໃຫ້ກ່ອນໜ້ານີ້ຕ້ອງນຳເຄື່ອງສູບນ້ຳຂະໜາດໃຫຍ່ເຂົ້າໄປສູບນ້ຳອອກຈາກທາງເດີນທີ່ຖືກນ້ຳຖ້ວມຂັງກ່ອນ ເພື່ອທີ່ຈະເຂົ້າໄປໃຫ້ເຖິງຜູ້ປະສົບໄພທັງເຈັດຄົນທີ່ຕິດຄ້າງຢູ່ມາຕັ້ງແຕ່ເມື່ອວັນທີ 20 ພຶດສະພາຄົມ ມາເຖິງ ນະ ວັນນີ້ກໍຮ່ວມສັບດາແລ້ວນະຄັບ. ໂດຍກຸ່ມຊາວລາວທີ່ຕ້ອງຕິດຢູ່ໃນຖ້ຳນັ້ນ ເປັນຜົນມາຈາກການໄປຄົ້ນຫາແຮ່ທອງຄຳ ແລະ ສັດປ່າໃນພື້ນທີ່ ກ່ອນທີ່ຫຼັງຈາກນັ້ນຈະມີຝົນຕົກລົງມາຢ່າງໜັກ ແລະ ສົ່ງຜົນທຳໃຫ້ເກີດດິນໄຫຼ ພັດພາເອົາເສດຫີນເສດດິນເຂົ້າໄປປິດກັ້ນທາງເຂົ້າ ຈົນທຳໃຫ້ໄມ່ສາມາດກັບອອກມາຈາກນອກຖ້ຳໄດ້. ຊຶ່ງກ່ອນທີ່ທີມນັກດຳນ້ຳຈະໄປເຈີຕົວຜູ້ປະສົບໄພທັງຫ້າຄົນນີ້ນະຄັບ ກໍຕ້ອງພະຍາຍາມຫາວິທີການໃນການເກັບກວາດ ແລ້ວກໍເປີດທາງທີ່ຈະເຂົ້າໄປເຖິງພາຍໃນຖ້ຳໃຫ້ໄດ້ລຶກທີ່ສຸດ ຊຶ່ງກໍມີທັງເສດອິດ ເສດຫີນ ເສດດິນ ເສດໂຄລນຕ່າງໆ ກີດຂວາງຢູ່ປະມານຮ່ວມ 15 ເມດ. ຊຶ່ງ ກໍມີຄວາມສ່ຽງຢູ່ຕະຫຼອດເວລາຄັບ ເພາະວ່າໃນພື້ນທີ່ທີ່ລາວນັ້ນຍັງມີລາຍງານຝົນຕົກລົງມາ ແລະ ສົ່ງຜົນທຳໃຫ້ລະດັບນ້ຳຖ້ວມຂັງພາຍໃນຖ້ຳສູງຂຶ້ນຕໍ່ເນື່ອງຄັບ. ເນັ້ນນະຄັບ ເອົ້າ ມັນຄືອັນນັ້ນ ມັນອາຈານແຕະຈໍເນຍ. ອໍ ໄດ້ຢູ່ ແມ່ນ ໄດ້ ຜູ້ໃດຕົດວະ ລະວັງສາຍເຄເບິນເດີ. ເອົາມາ ທຸກຄົນ ທາງອອກມັນແຄບໆ ນ້ອຍໆ ໂອເຄນະ. ອາຈານ ເພິ່ນຄືເອົາຕີນປິດໄຟຜົມ ງານເຂົ້າແລ້ວກູ. ອັນນີ້ ດຽວໆ ອາຈານ ໄຟສາຍເຫ່ຍ. ໂອ້ຍ ຈະເປັນເຈົ້າດື້ກັນ ອັນສະໜາມເດັກເລ່ນເດັກຊາຍມານັ້ນນະ ໄປເຖາະ. ເອົານີ້ແມ່ ນີ້ ໃຫ້ນີ້ແມ່ ມັນແນວ ໂອ້ໂຫ ທຸກຄົນ ນັບວ່າເກັ່ງຫຼາຍທີ່ສຸດເນາະທຸກຄົນ ພົບເຫັນຢູ່ໃນຖ້ຳທຸກຄົນ ກັບນັກປະດານ້ຳທຸກຄົນເນາະ ແລ້ວກະມີຄົນໄທທຸກຄົນ ທີມກູ້ໄພປະເທດໄທທີ່ໄດ້ພົບເຫັນນັ້ນເອງທຸກຄົນ ແລ້ວກະມີຫຼາຍໆຄົນທີ່ລົງໄປເນາະທຸກຄົນເນາະ ທີມກູ້ໄພຂອງປະເທດໄທນີ້ເກັ່ງສຸດຍອດແຮງທຸກຄົນ ແລ້ວເພິ່ນກະແບບເອົາລົງເຄື່ອງນັກປະດານ້ຳເນາະທຸກຄົນ ແລ້ວກະມີແບບການອັດຄລິບວິດີໂອໃຫ້ທາງເທິງໄດ້ແບບເບິ່ງຕະຫຼອດເວລາເນາະທຸກຄົນ ວ່າຈຸດສະຖານະການເປັນຈັ່ງໃດ ເປັນຈັ່ງໃດເນາະທຸກຄົນເນາະ ແລ້ວໄດ້ພົບຫ້າຄົນ ແລ້ວກໍແບບຄົນທີຫ້າຄົນນັ້ນ ທຸກຄົນກໍຍັງແບບຍັງຍິ້ມໄດ້ທຸກຄົນ ຍັງຍິ້ມ ເພາະວ່າຍັງຍິ້ມຄວາມດີໃຈວ່າເຮົາຕ້ອງເຫັນ ເຮົາລອດແລ້ວ ຄິດໃນໃຈຫັ້ນນະທຸກຄົນເນາະ ເພາະວ່າມາຈຸດນີ້ທຸກຄົນ ໄດ້ຕັ້ງແຕ່ວັນທີ ກໍໄດ້ 7-8 ມື້ແລ້ວເນາະທຸກຄົນເນາະ ທີ່ວ່າຕິດຢູ່ໃນຖ້ຳທຸກຄົນ ເພິ່ນກໍໄດ້ຂອບໃຈ ແລະກໍນົບເນາະທຸກຄົນ ທີ່ວ່າດີໃຈມີຄົນມາຊ່ວຍເຫຼືອທຸກຄົນເນາະ ແຕ່ກໍຍັງອີກສອງຄົນທີ່ຍັງບໍ່ເຫັນ ກໍມາລຸ້ນມາຊອກຫານຳດຽວຕື່ມອີກທຸກຄົນ ສ່ວນອີກສອງຄົນກໍໃຫ້ປາຕິຫານມີຈິງເນາະທຸກຄົນ ຂໍໃຫ້ພົບເຫັນໄວໆເນາະທຸກຄົນເນາະ ກໍຂໍໃຫ້ແບບທຸກຄົນປອດໄພຂຶ້ນມາຢ່າງງ່າຍດາຍເນາະທຸກຄົນເນາະ ກ່ອນຊິຂຶ້ນກະທຸກຄົນ ເວລາແບບຂຶ້ນອອກມາຈາກນັ້ນຄືແບບຍາກແຮງທຸກຄົນ ມັນຫຍຸ້ງມັນຍາກຫຼາຍທຸກຄົນ ເພາະວ່າເປັນທາງແຄບຫ້ອມໆທຸກຄົນ ເລັກໆ ຮູນະທຸກຄົນເນາະ ຄືສາວເກດແກ້ວວ່າສ່ຳຮູກະປູນີ້ທຸກຄົນ ກໍຂໍເປັນກຳລັງໃຈໃຫ້ກັບທີມກູ້ໄພ ແລ້ວກໍຂອບຄຸນຫຼາຍໆເນາະທຸກຄົນ ທີ່ວ່າຊ່ວຍພວກເພິ່ນອອກມາໄດ້ເນາະທຸກຄົນເນາະ ແລ້ວກໍຍັງຕິດຕາມຂ່າວເພີ່ມເຕີມອີກເນາະທຸກຄົນ ຍັງອີກສອງຄົນເນາະ ເອົາລະເນາະ ຄລິບວິດີໂອນີ້ເນາະ ສາວເກດແກ້ວກໍຈະໄດ້ຂໍຕົວລາໄປກ່ອນ ຂອບໃຈຫຼາຍໆທີ່ຕິດຕາມ ແລະ ຮັບຊົມ ແລ້ວກໍຝາກກົດໄລ ກົດແຊ ກົດຕິດຕາມຊ່ອງຂອງສາວເກດແກ້ວດ້ວຍ ດຽວສາວເກດແກ້ວຈະອັບເດດໃຫ້ຟັງຂ່າວໆໃໝ່ຕື່ມເນາະທຸກຄົນເນາະ ຂອບໃຈຫຼາຍໆ.